ເມນູງ່າຍໆ ແຕ່ອະລ່ອຍຈ້າພີ່ນ້ອງ ຍາມແລງ. ເມນູໂປດລູກຊາຍອີກແລ້ວຈ້າ ກິນງ່າຍໆ ແຕ່ວ່າແຊບເດີຈ້າເດີພີ່ນ້ອງເດີ. ຜັດໄຂ່ແບບ ເຂົ້າເສັ້ນລູກຂ້ອຍມັກພີ່ນ້ອງເອີຍ ເສັ້ນອີ່ຫຍັງກະໄດ້ ເສັ້ນອີ່ຫຍັງກະໄດ້ ຂໍໃຫ້ເປັນເສັ້ນ. ສະບາຍດີຍາມແລງຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີຈ້າເດີ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າ. ຂະລົນຂະລົວລະຍາມແລງມາລະກະແຕ່ງຢູ່ຄົວກິນຄືເກົ່າຄືເດີມຈ້າພີ່ນ້ອງ. ປ້າບົວ ໂອ້ຍ ໄຟແຮງ ໄຟແຮງຊະເຫຼືອເກີນ ແລະບັດເປີດແຮງ ໄຟກະດັບປຶບ ມື້ກີ້ນີ້ເກືອບຈະມົວບໍ່ໄດ້ເຮັດກັບເຂົ້າພີ່ນ້ອງເອີຍ. ພາຍຸຊິມາບໍ່ ໄຟຄືກະຕຸກປຸບປັບປຸບປັບຢູ່ ໄຟບ້ານປ້າບົວນີ້. ຜັດໃຫ້ເພິ່ນຫອມກ່ອນ ໄຟແຮງນະ ໄຟແຮງເກີນ. ມາພີ່ນ້ອງມາ ຍາວໆ ກັບປ້າບົວຈ້າ ເຮັດອາຫານໃຫ້ສອງພໍ່ລູກ. ສ່ວນນ້ອງບອຍຍັງບໍ່ທັນໄດ້ເຂົ້າເຮືອນອີກ ຄືເກົ່າຄືເດີມ ຄືຊິບໍ່ໄດ້ມາກິນເຂົ້າເຮືອນອີກລະ. ເຮັດອາຫານໂປດລູກໆ ອີກແລ້ວຈ້າ. ແຊບໆ ນຳກັນເດີພີ່ນ້ອງເດີ. ຮ້ອນເອົ້າເດ້ພີ່ນ້ອງເອີຍ ຕາເວັນຕົກດິນລະຍັງຮ້ອນຍັງເອົ້າຢູ່ຄືເກົ່າຢູ່ດຽວນີ້. ສະມາກະໂພດກະໂພແຕ່ລະອາກາດນີ້. ມາ ເດືອດປັດໆ ໃຫ້ໂລດບາດນີ້. ຂ້ອງເອົາອັນນີ້ກ່ອນແປັບໜຶ່ງເດີລູກເດີ. ຖ້ານ້ຳບໍ່ພໍຈັ່ງຊິເຕີມ. ປ້າບົວຜັດເສັ້ນແລ້ວພີ່ນ້ອງ. ຜັດວຸ້ນເສັ້ນໃຫ້ນ້ອງບິກກັບພໍ່. ຜັດວຸ້ນເສັ້ນໃສ່ໄຂ່ອີກແລ້ວພີ່ນ້ອງ ເມນູໂປດລູກໆ. ເວັ້ນມາສັກໄລຍະໜຶ່ງແລ້ວໃດ໋ ບໍ່ໄດ້ຜັດ ກັບມາຜັດອີກແລ້ວຈ້າ. ຜັດຍາມໃດກະແຊບຍາມນັ້ນ ແມ່ນບໍ່ພີ່ນ້ອງ? ປ້າບົວຜັດກິນເອງໃນຄອບຄົວ ປ້າບົວບໍ່ເນັ້ນສີເດີພີ່ນ້ອງເດີ ເອົາສີອ່ອນໆ. ວ້າວ ໄຟໄດ້ໃຈຂ້ອຍແທ້ເດ້. ເອົາມືຊ່ອຍ ໃຊ້ຕົວຊ່ວຍຈ້ະ. ຜັດວຸ້ນເສັ້ນຈ້ະພີ່ນ້ອງ ຜັດວຸ້ນເສັ້ນໃສ່ໄຂ່ ຄືເອົາລົງມາໃກ້ແທ້ລູກຫຼ້າ. ໄຟມັນບໍ່ລວບ ອັນ ພີ່ລວບນ້ອງບໍ່? ໄຟມັນບໍ່ລວບປ້າລຸງເຈົ້າບໍ່? ນ້ອງບິກ ເບິ່ງ ບົວຊີມລົດຊາດກ່ອນເດີ ຈັກໜ່ອຍເດີ. ເປະເວີ ພີ່ນ້ອງເອີຍ ເປະເວີ ເປະເວີ. ໂອ້ ມາ ເອົານາງເອກລົງກ່ອນ ນາງເອກເພິ່ນລົງທີຫຼັງເດ້ພີ່ນ້ອງ. ແຕ່ວ່າຂາດຫວານນິດໜຶ່ງ ປ້າບົວຊິເຕີມຫວານນິດໜຶ່ງ. ໄຟກໍແຮງໆ ບໍ່ໄດ້ແຮງແລ້ວກໍໄດ້. ພີ່ນ້ອງເອີຍ ຜັດແຕ່ລະເທື່ອຈົນຄົນກໍແທບບໍ່ໄດ້. ເຕີມຫວານນິດໜຶ່ງກ່ອນເດີພີ່ນ້ອງເດີ ໄຟແຮງໆ. ຄືຈະໄດ້ແລ້ວລະ ຄືຈະໄດ້ແລ້ວລະພີ່ນ້ອງ ລົດຊາດນີ້ ລົດຊາດໂອເຄ ສີໂອເຄ ປ້າບົວວ່ານະ ເຫຼືອແຕ່ຜັກຈ້ະ ຜັກລົງໄປເລີຍຈ້ະ. ນີ້ ຜັດວຸ້ນເສັ້ນອັນແສນອະລ່ອຍຂອງແມ່ບົວ. ມາຈ້ະ ມາພີ່ນ້ອງ ມາກິນເຂົ້າແລງນຳກັນເດີຈ້ະ ມື້ນີ້ເດີ. ຜັດວຸ້ນເສັ້ນໃສ່ໄຂ່ ເອົາສີສ່ຳນີ້ພໍແລ້ວພີ່ນ້ອງ ປ້າບົວບໍ່ມັກສີເຂັ້ມ ສີອອກທອງໆນິດໜຶ່ງກໍພໍລະຈ້ະ. ຮຽບຮ້ອຍ. ວ້າວ ເປັນໃດພີ່ນ້ອງ ເປັນຕາກິນບໍ່ຈ້າ ເປັນຕາແຊບນຳບໍ່ຈ້າ ມາເດີຈ້າ ໄປ. ໂອ້ ນ້ອງບິກກໍຮ້ອນ ເພາະນ້ອງບິກບອກລູກ. ພີ່ນ້ອງມາກິນເຂົ້າແລງນຳກັນຈ້າ. ວ້າ ເຫື່ອໄຫຼໄຂ່ຍ້ອຍ ປ້າບົວ ຈະມາສ້າງຮ້ອນສ້າງອ້າວແທ້ ແດດບໍ່ຈັກໜ້ອຍ. ສະບາຍດີພີ່ນ້ອງ ຍາມມື້ແລງ. ສະບາຍດີຍາມແລງເດີຈ້າ ພີ່ນ້ອງຈ້າ ມາກິນເຂົ້າແລງນຳກັນຈ້າ ມາຈ້າ. ກ່ອນອື່ນແບ່ງໄວ້ໃຫ້ນ້ອງບອຍກ່ອນ ເທື່ອເພິ່ນມາເພິ່ນຫິວ. ເຮີ້ຍ ເຮັດແບບໃດເຮີ້ຍ ບ່ວງ ເຮັດບ່ວງຍາວແມ່ນຈັກຜູ້ເອົາມາໃຫ້ແມ່ຫວາ? ຈັກແຫຼະ ຮູ້ວ່າແມ່ມັກບ່ວງຍາວກໍໄດ້. ນ້ອງບິກກໍຍັງຂາຍເຄື່ອງຂາຍຂອງ ມາ. ໂອ້ ມັນຍັງຕຶງຂືດພີ່ນ້ອງເອີຍ. ແບ່ງໄວ້ໃຫ້ນ້ອງບອຍກ່ອນ. ອ້າວ ລຸຍໄດ້. ອ້າວ ບໍ່ຕັກເຂົ້າ ຕັກແມ່ເຂົ້າພໍ ຕັກໄວ້ພໍ. ຮ້ອນທວດໆ ຄືມືດ ຮ້ອນທວດໆ ບໍ່ທັນແຕ່ນີ້ບໍ່? ໂອ້ ຄືມືດຄືຫຼືແທ້ບັກຫຼ້າ ໄປເຮັດໃໝ່ແດ່ດຸ. ຄັນເກົ່າ. ມາແຕ່ມາສະບາຍດີປ້າລຸງເດີລູກເອີຍ ຢ່າລືມເດີ ເມື່ອຍຫຼາຍຢ່າລືມສະບາຍດີປ້າລຸງເດີ. ສະບາຍດີປ້າລຸງ. ໂດຍ ໂດຍ ໂດຍ. ດຸຍໆ ກິນເຂົ້າ ກິນເຂົ້າ ເອີ້ນປ້າເອີ້ນລຸງກິນນຳແດ່. ແມ່ບົວຜູ້ອັນຢູ່ເຮືອນກະເຫື່ອໄຫຼໄຂ່ຍ້ອຍພີ່ນ້ອງເອີຍ ມັນເອົ້າ ມັນຮ້ອນ ມື້ນີ້ມັນເປັນແນວໃດ ອາກາດນີ້ ແປປວນແທ້ເດ້. ມື້ຝົນຕົກແລ້ວກໍຈົນວ່າໜາວ. ຫຍັບເຂົ້າມາລູກ ຫຍັບເຂົ້າມາ. ກິນກັນສາມແມ່ລູກອີກແລ້ວພີ່ນ້ອງ ງຽບເຫງົາອີກແລ້ວ ງຽບເຫງົາອີກແລ້ວ. ກິນນ້ຳເຢັນໄດ້ເຈັບຄໍພີ່ນ້ອງ. ໂອ້ຍ ຮ້ອນແລ້ວເລັ່ງນ້ຳເຢັນເດ້. ຮ້ອນອີ່ຫຼີ. ມາເດີຈ້າ ກິນເຂົ້າແລງກັນແລ້ວບໍ່ເດ້ ພີ່ນ້ອງທັງຫຼາຍ? ກິນເຂົ້າແລງນຳປ້າບົວເດີ. ມື້ນີ້ປ້າບົວກໍປິດຮ້ານເຄິ່ງມື້ພີ່ນ້ອງ ລົງນາ. ຮ້ອນ ອະງຸ່ນຊື້ແຕ່ມື້ນັ້ນແຫຼະ ທັນໄດ້ກິນຢູ່ ຫວານດີ. ມັນກໍໄດ້ກິນຄືໝົດລະຊະ ລູກຊີມ. ອໍ ລູກຊີມ. ໂອ້ຍ ແຕ່ເປົ່າພັດລົມນີ້ມີແຮງໜ້ອຍໜຶ່ງ. ດຽວໄປດຳນ້ຳ. ກິນໄວ້ບໍ່ໄດ້ດອກ ຮ້ອນ. ໄປກະຫຼິ້ນກັນແລ້ວເນາະ. ແລ້ວບໍ່ ນ້ອງບໍ່ລູກມື້ອື່ນນະ? ບໍ່ສົ່ງເນາະ ບໍ່ສົ່ງ ຍັງບໍ່ເຫຼືອ. ໂອ້ ເຂົ້າຫ້າງແລ້ວ ຮອດໄປແລ້ວ. ໃຫ້ໄປປູກຂ້າງປ້ອມ ແມ່ນ ມັນເຮັດຂ້າງປ້ອມເດ້ ບໍ່ຮອດ ບໍ່ແລ້ວອັນນັ້ນ ແລ້ວແລ້ວມີແຕ່ໃຫ້ເນາະ. ໄປຮັບໂທລະສັບກ່ອນພີ່ນ້ອງ ລືມຖືເຂົ້າມານຳ. ມັນມີນາແຕ່ໄຮ່ໃຫຍ່ແລະໄຮ່ປົກຕານນະ ນັ້ນລະ ໄຮ່ສອງງານຊິມີແຕ່ເຂົ້າ. ແຕ່ມັນເຕັມໝົດ ແມ່ນບໍ່ແລ້ວ. ຖ້າມັນຄຶ້ມໆ ແລ້ວມີລົມເຢັນໆ ໄດ້ບໍ່ ແບບບໍ່ພັດ. ຍາມມື້ແລງເຮົາໄປຕັດທາງພຸ້ນ ຍາມມື້ເຊົ້າຊິວິດບໍ່ແຖວ ວິດຢູ່ ໄຮ່ໃຫຍ່ດອກກັນ ຕັດມື້ເຄິ່ງມື້ໄດ້ ໄຮ່ໃຫຍ່. ມັນໜາວເຕັມໝົດ ກໍແລ້ວ ເພິ່ນເຂົ້າແລ້ວລົງໄປຕັດແມ່ແລ້ວ ໂຮງເຂົາແລ້ວ. ຕື່ນແຕ່ເຊົ້າງົວມັນໄປ ກ່ອນລົງໄປຕັດກ່ອນໄປເຈົ້າ ງົວມັກແຖວລຸ່ມ. ຫຍັງ? ເອົາເລື່ອງມາ ເລື່ອງມາ ຫຍັງແຖວລຸ່ມ? ງົວ. ໂອ້ຍ ຮ້ອນແລ້ວ. ເຮົາເຮັດຮູ້ຈັກໃຫ້ຝົນບໍ່ຕົກ ເຮັດອອກແຫຼະ. ເປັນອັນນີ້ ເຮັດອອກ. ກິນນ້ຳແລ້ວອີ່ມແລ້ວເດ້. ກິນນ້ຳໃສ່ມັນອີກ ເອື້ອໆເຂົ້າ ຫວານດີ ອະງຸ່ນ. ເມື່ອຍໆ ແລ້ວກິນແລ້ວມີແຮງຍາວໆ. ສຽງລົດປັ່ນເຂົ້າ ດັງບໍ່ໄດ້ຂາຍເລີຍ. ອີ່ແມ່ນນ້ອງບອຍ ບໍ່ແມ່ນຄັນດຽວ. ບໍ່ແມ່ນຄັນດຽວ ຂອງພີ່ກໍອອກສີຄືກັນ. ແຕ່ວ່າປາກົດວ່າໄດ້ຍິນສຽງລົດຢູ່ນະ ແຖວນີ້ແຫຼະ. ມັນກໍອອກສີ ອອກສີ. ລົດລັອກກີ້ ສູ້ລົດພໍ່ລຸງແດ່ບໍ່ໄດ້. ຄວາມໄວ ໄວ ສູ້ລົດພໍ່ນ້ອງບອຍບໍ່ໄດ້. ເປັນເຂົ້າຫ້າງຫົວ ໂອ້ຍ ບໍ່ໄດ້ເລີຍພີ່ນ້ອງເອີຍ ຂໍຍອມກ່ອນ ເອົາແລ້ວເຈົ້າເມື່ອຊິກິນໃໝ່. ຍອມລະ ຫຶ ຍອມລະ ແຮງເມື່ອຍແຮງກໍກິນ. ກິນໂລດ ກິນໂລດນຳ ດຽວມາເຊົ້າເມື່ອຍສັກພັກພຸ້ນລະ ຄືນບໍ່ລົງ. ມື້ນີ້ປ້າບົວກໍຖືໂອກາດມາຂອບຄຸນ ປ້າບົວ ແລະ ຄອບຄົວກໍຖືໂອກາດມາຂອບຄຸນຜູ້ໃຫຍ່ໃຈດີເດີພີ່ນ້ອງ ເພິ່ນຊັບພອດຄອບຄົວປ້າບົວ ສົ່ງເສື້ອມາໃຫ້ຄອບຄົວປ້າບົວຈ້າ ເພິ່ນບອກ ແຕ່ເພິ່ນກໍບໍ່ໃຫ້ ເອີ່ຍຊື່ເນາະພີ່ນ້ອງ. ຈັ່ງໃດກໍຂອບຄຸນເດີ ຜູ້ໃຫຍ່ໃຈດີທີ່ສະໜັບສະໜູນໃຫ້ກຳລັງໃຈຄອບຄົວພໍ່ບົວ ຝາກຂອງມາໃຫ້ຈ້າ. ຢາກເຫັນເດ້ພີ່ນ້ອງ ມັນເປັນຈັ່ງໃດ. ດີໃຈ ດີໃຈຈົນເວົ້າບໍ່ຖືກ. ເປັນຄັ້ງແລກທີ່ຄອບຄົວພໍ່ບົວໄດ້ຮັບຂອງຝາກຈາກພີ່ນ້ອງເນາະ ເປັນຄັ້ງແລກພີ່ນ້ອງ. ຄັ້ງແລກ ຄັ້ງທຳອິດ. ຕື່ນເຕັ້ນ ເວົ້າຈົນຕຳໜ້າຕຳຫຼັງ ເຫັນບໍ່ ພໍ່ບົວນະ ດີໃຈພີ່ນ້ອງ. ແຕ່ເພິ່ນກໍບອກພໍ່ບົວແລ້ວລະວ່າເປັນເສື້ອ ແຕ່ບໍ່ຮູ້ວ່າເສື້ອອັນແບບໃດນະພີ່ນ້ອງ. ເປັນຂອງຝາກຈາກຜູ້ໃຫຍ່ໃຈດີ ເພິ່ນຊັບພອດນ້ອງບິກ ນ້ອງບອຍ ແລ້ວກໍປ້າບົວ ລຸງພອນຈ້າ. ຈັ່ງໃດກໍຂອບຄຸນບິກ ຂອບຄຸນໜ້ອຍບິກ. ຂໍໃຫ້ມີສຸຂະພາບແຂງແຮງເດີ ລ່ຳໆລວຍໆ ເຮັດຫຍັງທຳຫຍັງກໍຈະເລີນ ຈະເລີນຮຸ່ງເຮືອງເດີ. ຖືກຫວຍເດີ ວັນທີ 1. ເຮັດທຸລະກິດຫຍັງກໍຂໍໃຫ້ຈະເລີນຮຸ່ງເຮືອງເດີຈ້າເດີ. ປ້າບົວກໍບໍ່ເວົ້າຫຍັງບໍ່ເປັນ ປ້າບົວກໍຊິເປີດເລີຍເດີຈ້າເດີ ເປີດຕອນນີ້ແຫຼະ ເພາະວ່າຢູ່ພ້ອມກັນ. ສ່ວນນ້ອງບອຍຄືຊິບໍ່ໄດ້ມາເປີດນຳດອກ ເພາະວ່າເພິ່ນຍັງບໍ່ໄດ້ມາ. ກໍເປີດເລີຍຈ້ະ ເປີດເບິ່ງເລີຍ ຢາກເຫັນຄືກັນຈ້ະ ຢາກເຫັນຄືກັນຈ້ະ ວ່າເປັນແບບໃດ. ເອົາຈັ່ງໃດ. ດີໃຈ ດີໃຈ ເປັນຄັ້ງແລກທີ່ໄດ້ຮັບຂອງຝາກ ພີ່ນ້ອງເອີຍ ຕື່ນເຕັ້ນ. ເພິ່ນຝາກມາຮອດແຕ່ດົນແລ້ວ ລຸງພອນກໍບໍ່ທັນມີເວລາພີ່ນ້ອງ. ມັນອັນນັ້ນເນາະ ສຸລະຫຸກກັບກ່ຽວເຂົ້າກັບພາຍຸເຂົ້າພ້ອມຫັ້ນນະພີ່ນ້ອງ. ທີ່ຈິງຂອງຝາກເພິ່ນມາຮອດຕັ້ງແຕ່ວັນອັງຄານເລີຍຈ້ະ ວັນອັງຄານ ວັນພຸດ ພີ່ສາວວ່າຊິຝາກມາໃຫ້ ແຕ່ປ້າບົວກໍມັນຕິດຝົນຕິດພາຍຸຫັ້ນນະ. ຕິດພາຍຸຕິດຝົນພ້ອມແຫຼະເຈົ້າ. ກໍເລີຍວ່າໃຫ້ເພິ່ນຢຸດໄວ້ກ່ອນ ກໍພໍດີກັບເຈ້ອຳມາລາຂອງເພິ່ນກໍ ຂອງຝາກເພິ່ນກໍມາອີກມື້ນີ້ ກໍເລີຍຖືໂອກາດໃຫ້ເພິ່ນເປັນທຸລະໃຫ້ ຖືມາໃຫ້ໄດ໋ນີ້ພີ່ນ້ອງ ເຈ້ອຳມາລາຖືມາໃຫ້ຈ້ະ. ເວົ້າຫຼາຍຢ່າງຫ້າງ ເປີດເລີຍຈ້ະພີ່ນ້ອງ ຊິໄດ້ເຫັນ ຊິໄດ້ເຫັນໜ້າຕາເປັນຈັ່ງໃດເນາະພີ່ນ້ອງ. ເປີດກະເປີດແຕ່ໃນພາເຂົ້ານີ້ໂລດລະ ເພາະວ່າເວລາເຮັດວຽກກໍບໍ່ໄດ້ຄ່ອຍຢູ່ຮ່ວມກັນແລ້ວ ຍາມກາງເວັນກໍໄປທາງໃຜທາງມັນ. ເປັນເສື້ອ ງາມ ເປັນເສື້ອ ງາມຈິງໆເລີຍ. ເປັນເສື້ອກັນແດດພີ່ນ້ອງ ກັນແສງ. ນ້ອງບິກບໍ່ຢ້ານແດດບາດນີ້ພີ່ນ້ອງ ມີເສື້ອກັນແດດ. ເບິ່ງ ອອກມາເບິ່ງເຂົາ ສີດຳ ສີປ້າບົວມັກພ້ອມເດ້ນີ້. ມີໄຊອະໄລບ້າງບໍ່? ເປັນເສື້ອກັນແດດ. ໂອ້ ພີ່ນ້ອງ ສວຍງາມເດີ ຜ້ານິ້ມໆ ພີ່ນ້ອງ ຜ້າເພິ່ນດີໆ ນີ້ນະ ຈັບເບິ່ງກໍຮູ້ເລີຍເນາະ. ອໍ ມີໝວກພ້ອມ. ເປັນໝວກກັນແດດດີ ຄັກໆໆ ພີ່ນ້ອງ ຄັກ. ຂອງປ້າບົວບໍ່ຈັກໂຕນ້ອຍ ໂຕນ້ອຍໆ ເນາະ ມັນມີໄຊເດ້ ໄຊ S ບໍ່? ອໍ ບໍ່ຮູ້ລະໃສ່ຫຍັງລະ. ໂອ້ຍ ແຕ່ວ່າງາມເດີພີ່ນ້ອງເດີ ງາມ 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 ງາມຄັກ. ເສື້ອນີ້ແຖວນີ້ບໍ່ມີຂາຍເດ້ແບບນີ້ພີ່ນ້ອງ ໃສ່ແບບບໍ່ຮ້ອນ ເບິ່ງກໍຮູ້ນີ້ເນາະ. ມັນ ເພິ່ນຊິເປັນຜ້ານີ້ ຜ້ານິ້ມໆເດ້. ໃສ່ແບບວ່າບໍ່ຮ້ອນເລີຍເດ້ນີ້ ແຕ່ວ່າເພິ່ນຊິກັນແດດ. ໂອ້ ສວຍງາມ ລອງໃຫ້ເບິ່ງເລີຍຈ້ະ. ນີ້ ນ້ອງບິກ ໃສ່ຂອງເຈົ້າ ເບິ່ງດູນີ້ ໂຕໃຫຍ່ປານໃດ. ນີ້ໃສ່ L ນຳປ້າບົວນີ້ M ແມ່ນ M ນີ້ຂອງປ້າບົວ. ນີ້ຫະ L ນັ້ນຊິໃຫຍ່ M ນັ້ນຊິນ້ອຍ ນ້ອຍສຸດ M ນະ. ເດ້ ໃສ່ L L ນະໄດ້ນະ. ນີ້ພີ່ນ້ອງ ໂອ້ຍ ພໍດີເລີຍນີ້ ນີ້ດີ. ໂຕນີ້ກໍນ້ອຍ. ໂຕໃຫຍ່ບໍ່? ນີ້ ມັນຊິມີມືຈົກເຂົ້າໃນນີ້ ເວລາເຈົ້າເຮັດວຽກນະ. ເດ້ ເດ້ ນີ້ ນີ້ ນີ້ເດ້ລູກ ນີ້ ຊິປິດຫຼັງມືເຈົ້າພ້ອມ. ໃຫຍ່ບໍ່? L XL ນີ້ນະຂອງລຸງພອນ XL ຂອງລຸງພອນ L ນີ້ຂອງນ້ອງບິກນ້ອງບອຍ. ຂອບຄຸນພີ່ເພິ່ນຄັບ ຂອບຄຸນພີ່ເພິ່ນລູກ ຂອບຄຸນເດີຄັບ. ອັນນີ້ ເວົ້ານະແມ່ລູກ ເບິ່ງແດ່ພີ່ນ້ອງລູກຂ້ອຍນັ້ນນະ. ຂອບຄຸນຫຼາຍໆເດີ ທີ່ຄິດເຫັນແຫຼະ ບໍ່ລືມຄອບຄົວປ້າບົວ ຝາກຂອງມາໃຫ້. ງາມເດ້ ງາມເດ້ ເສື້ອນີ້ເວີຍ. ງາມ ງາມໂຕ ງາມ. ທີ່ວ່າແບບປ້າບົວໃສ່ຢູ່ນະ ແລ້ວກະອັນ ຊິມີອັນເປັນແບບນີ້ແຫຼະພີ່ນ້ອງ ທີ່ປ້າບົວມັກໃສ່ຢູ່ເດ້ ໃສ່ໄປຫາເຫັດຫາຫຍັງນະ ແຕ່ວ່າຜ້າເພິ່ນຊິຄົນລະແບບກັນເລີຍໃດ໋ ບໍ່ແບບນີ້ເລີຍໃດ໋. ອັນນີ້ ອຸ້ຍ ນິ້ມດີອີ່ຫຼີເນາະ. ລອງ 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 ລອງເບິ່ງ ຂໍລອງເບິ່ງ ລອງເບິ່ງລະພີ່ນ້ອງ ສວຍງາມຫຼາຍ ກະຊັບ ກະຊັບ ບໍ່ເທາະທະ. ນີ້ຕ້ອງລອງ. ລຸງພອນ ໂອ້ ລຸງພອນກໍມີມືຈົກຄືກັນ. ເອົາ ເຫັນບໍ່ ເຂົາບໍ່ເອື້ອເຂົານະໃສ່ເດ້ ເຂົາວ່ານຳເຂົາ ໄອລິໂອພຸ້ນນະໃສ່. ມັນເປັນ ໂອ້ ກໍ ມັນກໍນິ້ມນະ ນິ້ມເຮີ້ຍ. ແນວນີ້ແບບບໍ່ແດດ ບໍ່ແດດ ມັນບໍ່ຮ້ອນປານໃດ. ອັນນີ້ຂອງນ້ອງບິກ ນ້ອງບອຍ ໄຊ L. ໂອ້ ມີໝວກໃສ່ອີກພີ່ນ້ອງ ມາໂຕ້ ຄັກເລີຍລຸງພອນ ມັນຂອບໃຈເດີພີ່ນ້ອງ ຂອບຄຸນ. ພາສາລາວກໍຂອບໃຈ ພາສາໄທກໍຂອບຄຸນ. ໂອ້ຍ ງາມຫຼາຍ ງາມຫຼາຍ ດີໃຈຫຼາຍພີ່ນ້ອງ ດີໃຈສຸດໆ. ມັນກໍແບບບໍ່ເລາະເທາະທະເນາະພີ່ນ້ອງ ນິ້ມໆ ເສື້ອ ຫ້າໂຕພີ່ນ້ອງ. ປ້າບົວກໍຍຶດຊອງໂລດແຫຼະ ປ້າບົວແຮ່ງມັກໃສ່ ນ້ອງບິກ ນ້ອງບອຍຄົນລະໂຕ ລຸງພອນໂຕໜຶ່ງ ເພິ່ນລຸງພອນໃສ່ ຄື ໃສ່ແລ້ວພີ່ນ້ອງນີ້ ໃສ່ໃຫ້ເບິ່ງແລ້ວ ປ້າຍຍັງທັນໄດ້ເອົາອອກຢູ່. ອັນນີ້ຂອງອ້າຍນີ້ ໃສ່ຂອງງາມນະ ຄັບເອົາໄດ້ໄໝ? ໄປ ອຳລາພາຈາກແລ້ວຈ້າພີ່ນ້ອງ. ຂອບບຸນຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາໃຫ້ກຳລັງໃຈຄອບຄົວປ້າບົວເດີຈ້າເດີ ແລ້ວກະຂອບຄຸນອີກຄັ້ງຄ່ະ ສຳລັບເສື້ອສວຍໆທີ່ສົ່ງມາໃຫ້ຄອບຄົວປ້າບົວ ຂອບຄຸນຫຼາຍໆຈ້າ ໄປລະຈ້າ ສະບາຍດີ.